መርሐባ ብኩም ሐይሳም ወሐይሳት መተቅብለትና፣ ሰዓት 8 ጋብ ሀላ፣ ግልላ ሰዓት ለዳለ አኽባር ቅበት ዐድ ወኻርጅ ቀድምኩም። ሰልፍ አርእስ አኽባር። ዲበ መዲነት ከረን ዲበ መድረሰት ዳር እስላም እግል አርሐቦት ሙነት አሳስ ከሬት። ዕጨይ ለሸትለያ መአሰሳት ወመሓብር ናይ መራዐየት መስኡልየት እግል ልንሰአ መትፋቀዲ ቀርባ። ዲበ ሙዲርየት ከርከበት ሸቁል ደረሰ ወአድረሶት እግል ልደቀብ ጅህድ ሕበር እግል ልግባእ መትፋቀዲ ቀርባ። ዲብ ቃረት አፍሪቅያ ወብዕድ ክፋላት ዓለም ጃሪ ለሀላ መሕገዝ ድወል ምውዳቅ ጸሓይ ሰበብ ናይ እሊ መሕገዝ ክምሰልተን ትሸርሐ። ወላው ለትሓበረ ዲቡ ጀው አጋታ ዲብ እንክር ምውዳቅ ጸሓይ ወምግባይ ኩባ ደማር አትላ። ዲብ አርጀንቲና ጀራይም ቀጭፍ እግል ለአክትም ወመሳወት አንሳት እግል ለተአከድ ለሰማዕ ሪክ መሴራ ሰላም ገብአ። ዲብ ተፋሲል አኽባር እግል ንትዓደ። ዲበ መዲነት ከረን ብናእ መድረሰት ዳር እስላም እግል አርሐቦታ እመነት አሳስ ከሬት። ሓክም እቅሊም ዐንሰበ ሰፊር ዐብደላ ሙሳ፣ ብናእ መድረሰት እብትዳእየት ወምግባይት ወካልኣይት ደረጀት ዳር እስላም እግል አርሐቦት ወለጸንሐ ዲበ ናይ ብንየት ተሕትየት መሻክል እግል አትመሞት ለፈግረ ስታት እግል አትበገሶት ማሌ ዮም 3 ጁን እመነት አሳስ ከረ። ዲበ እብ መሻረከት ሙጅተማዕ ለልትበኔ ክልኦት ዶር ለቡ መብና ሰማን ፈስል ምስል በረንደቱ ለከምክም ገብእ ዲብ ሀላ፣ ክም ተመ እግል መክተብ እምትሓን፣ መክተበት ወመካትብ ከደማት እግል ለሀብ ክምሰልቱ ተሐበረ። ሙዲር ለመድረሰት መምህር መሕሙድ ዑስማን እተ ለአስመዐ ከሊመት፣ ለበርናምጅ እግል ልትበገስ ሙጅተማዕ ለነስአያ ምስዳር ክምሰልሁመ እዳረት መዲነት ከረን ወፈርዕ ውዛረት ተዕሊም ለአርአወ መሻረከት ሐመደ። መስኡል ፈርዕ ውዛረት ተዕሊም እቅሊም ዐንሰበ ሰይድ ክፍላይ ዐንደሚካኤል እብ ጀህቱ፣ ዲብ ተዕሊም ለትገብእ ፊራሩ እግል ሐቴ ጀህት ሌጠ ለተርፍ እንዴ ኢገብእ፣ ናይ ሕበር መሻረከት ወጅህድ ለጠልብ ክምሰልቱ ሐቆለ ሸርሐ፣ ብንየት ተሕትየት፣ ርያደት ወብዕድ እግል አትማም፣ ኩሉ ክፋል ሙጅተማዕ ወመአሰሳት ዶሮም እግል ለቀድሞ አትፋቀደ። ዲብ ደንጎበ ሰፊር ዐብደለ ሙሳ፣ ብናእ መዳርስ እህትማም ዋጅብ ሰበት ለአትሐዝዩ፣ ሰብ ምህነት ምስል ሙጅተማዕ ወለከሰሰን ጀሃት እብ መትዓዋን መታብዐት ዋጅበት እግል ሊደው ክምሰል ቦም ሐበረ። መአሰሳት ወመሓብር ናይ መራዐየት መስኡልየት እግል ልንሰአ ፈርዕ ሐርስ ወትርበት እቅሊም ምግብ አትፋቀደ። ተፋሲሉ ምን መንሱር ዐስማን። እት ሰነት 2021 ዲብ ድዋራት ማይ ድምነት ዲብ 38 ሄክታር ለትሸተላ ሸትል ዕጨይ 80 ምእታይት ሰበት በቅላ፣ ኩለን መአሰሳት ወመሓብር መስኡልየት እንዴ ረፍዐያ ዲብ ራዐዮቱ እግል ልሽቀያ ፈርዕ ሐርስ ወትርበት እቅሊም ምግብ አትፋቀደ። ዲበ ፈርዕ ወኪል በዐል ሰልጠት ዕጨይ ወሐይዋናት ከደን አሰይድ ተስፎም መስፍን እሊ መትፋቀዲ ለቀደማ፣ አንፋር ውዛረት ስያሐት ወክድመት ስጅን ወተሲሕ እት ዮም 3 ጁን ሽቅየት አሽረዐት ወአክረት እብ ፊራሮ ሽቅል ሕበር ዲበ ወደው ዲቡ ወቅት ቱ። እት ሰነት 2021 ዲብ ስዕ መአሰሳት ሕኩመት ወመሓብር ወጠን ዲብ 38 ሄክታር አሽረዐት ወአክረት ክም ትሸቃ ወ88,000 ሕፍረት እንዴ ተሐፈረያ ዕጨይ ክም ትሸተላ ዲቡ ለሐበረ አሰይድ ተስፎም፣ እሊ እብ አንፋር ውዛረት ስያሐት ወክድመት ስጅን ወተሲሕ ለትሸቀ ህዬ አተላላይ ናዩ ክምሰልቱ ሸርሐ። መመቅርሐት ለበርናምጅ እተ ለሀበው ረአይ፣ ለትሸተላ ዕጨይ ዲበ ትትሐዜ ደረጀት አስክ በጽሕ እግል ልታብዕዉ ወልራዕዉ፣ ወለፊራሮ እግል ትትዓወት ዱሉያም ክምቶም አከደው። እሊ ክእነ ዲብ እንቱ፣ አንፋር ቦርድ መሕበር ሙናድሊን እት ዮም 4 ጁን ዲብ ድዋራት ማይ ድምነት እሊ ለመስል ወራታት ፊራሮ ሽቅል ሕበር ወደው። እብ አሳስላ እተ ሐልፈት ሰነት ለፈግረ ስታት ለአካን እግል ለአግሙሉ ክም ተሀየበቶም፣ ሐድ 2 ሄክታር እንዴ ሻርዐው ወዝያድ 4000 ሕፈር እንዴ ሐፍረው፣ ዕጨይ ክም ሸትለው ለሸርሐው ለመመቅርሐት ለሽቅል፣ ዝያድ 3000 ምን ለሸትል ዕጨይ እንዴ በቅላ ዲብ ሰኔት ሓለት ክም ህላ እንዴ ሐበረው፣ ለእዱሉያሙ ለህለው አርድ ህዬ ምስል አንበቶት ከረም ዕጨይ እግል ልሽተሎ ዲቡ ክምቶም አከደው። መሽተርከት እብ ጀህቶም ዶር ዕጨይ ዲብ ሕፍዘት ማይ ወትርበት ወዳፍዖት ተቅይር ሓለት ጀው ሐቆለ ሸርሐው፣ ዲብ መራዐየቱ ወዕቅበቱ ሕስር እግል ለሀለ ትፋነው። ዲብ ሙዲርየት ከርከበት ሽቁል ደሪስ ወአድረሶት እብ አደቀቦት ፍገሪት ደረሰ እግል አትሓያስ መሻረከት ጀሃት ሕኩመት፣ መስኡሊን እዳራት ደዋይሕ፣ ዋልዴን ወሙደርሲን እብ ሕበር እግል ልሽቀው መትፋቀዲ ትቀደመ። መስኡል ከደማት ተዕሊም ዲበ ሙዲርየት ሙደርስ መሐሙድ እድሪስ እተ ለቀደመየ ሐብሬ፣ መትመዳድ መዳርስ ዲብ ፈይሕ መጽእ ምንመ ሀላ፣ መሻረከት ደረሰ ድህርት እግል ወቀሎት መሐገዝ እግል አርሀዮት ጅህድ ሕበር እግል ልተረድ ትፋና። ዕምሮም እግል ተዕሊም ለተመ ላኪን፣ ዲብ ተዕሊም ለኢሻርከው እግል ለሻርኮ እበ ገበይ አትፋዝዖት ትሩድ፣ አስክ እለ 20 ምእታይት ክምሰል ትሰጀለው ለተርፈው ህዬ፣ እግል አትናያት ልትከደም ክምሰል ሀላ እስታዝ መሕሙድ እብ ተውሳክ ወደሐ። ሙዲር ሙዲርየት ከርከበት ሰይድ ዐብዱልከሪም እድሪስ እብ ጀህቱ፣ ሕኩመት ዲብ መጃል ተዕሊም ትወድዩ ለህሌት ፊራሮ ዐባይ፣ ዲብ ወግም እንደ አቴና፣ ስካን እግል ክሱት እግሎም ለሀላ አብካት እብ ዋጅብ እግል ልትነፈዖ እቡ ሐቆ ለአትፋቀደ፣ ድህር ለህሌት መሻረከት እግል ወቀሎት መስኡሊን እዳረት ደዋይሕ ወደገጊት እብ ሕስር ውቁል እግል ልሽቀው ዲቡ አትፋቀደ። ዲብ ሙዲርየት ከርከበት ምን ረውደት አስክ ምግባይ ደረጀት 29 መዳርስ ሀለያ። ፈርዕ መሕበር ወጠን አዋልድ አንሳት ኤረትርያ አቅሊም ምግብ መቅደረት አንሳት እጅትማዕየት ወምህነት አንፋሩ እግል ጠወሮት ሽቅል ሰኒ ክምሰል ሰርገለ ትሸርሐ። መስኡለት ከደማት ቃኑን አሰይደ ሐረጉ ገብረመስቀል እግል ኤሪና እተ ለሀበተ ሐብሬ፣ መሕበር መጥመጦር ለፈሀም አንሳት እግል ወቀሎት ለወድዩ በርናምጅ መሕገዝ እቅትሳድ ወእጅትማዕየት ለበን ናይ ምህነት መቅደረተን እግል ለዕበ ተእሂል ወአብካት ሰሉፍ ክምሰል ከስተ እግለን ወደሐ። እብ ደረጀት ወጠን እግል 14,000 አንሳት ዝያደ 4 ሚልዮን ናቅፈ እብ ገበይ ሰሉፍ ክምሰል ተሀየበ፣ ርቡዕ ናይለ ሰሉፍ ህዬኒ እግላ ዲብ አቅሊም ምግብ ለህለያ አንሳት ለተሀየበ ክምሰልቱ እንደ ሸርሐ ህዬኒ፣ ዲብ ሐርስ፣ ትጃረት ወብዕድ መጃላት ሻርከ ክምሰል ህለያ ወደሐ። ዔማት እቅትሳድ አንሳት እግል አድመኖት ለልትሰርገል ወራታት እበ ከስስ ህዬ፣ መሕበር ዲብ 16 ሙዲርያት ለህለያ ዝያድ 633 ሕጉዛት አዋልድ አንሳት እብ አሽቃል ነስጅ፣ ጀላል ጭገር፣ ተዋብ ንህብ ወእተይ መዓር ክምሰልሁመ አሽቃል ከላት ወብዕድ ክምሰል ለአድረሰ ሐበረት። እምበል እሊ፣ አዋልድ አንሳት ዲብ ተዕሊም ምን መሻረከት ወለዐል መትጃግረት ጀላብ እግል ልግበእ፣ ናይ አትናያት ጃእዘት ክምሰል ልትሀየበ፣ እግላ እብ ሰበብ ለትፈናተ መሕገዝ አብካት መድረሰት አካዳምየት ለኢረክበ ህዬ፣ ሰዳይት ግሩሽ ወዐፍሽ እንደ ወደ ድራሰተን እግል ለአተላልያ ክምሰል ለአትናይት አፍሀመት። ፈርዕ መሕበር ወጠን አዋልድ አንሳት ኤረትርያ አቅሊም ምግብ እምበል እሊ፣ ዲብ ሸንኮት ኤዝየት ለመድ እብ ዓመት ሸንኮት ክሽቦ አዋልድ አንሳት ወህዳይ ምን ተሐት ዕምር ህዬ እብ ፍንቱይ መስዳር ትሩድ ክምሰል ነስአመ እብ ተውሳክ ሐበረት። ዲብ ፈርዕ መስኡለት ከደማት ቃኑን አሰይደ ሐረጉ ገብረመስቀል ዲብ ደንጎባ፣ ለፈርዕ እምበላ ዲብ ተጠውራት አንሳት ለረከዘ ተእሂል ወበርናምጅ ብዕድ፣ ዲብ ሐያት አንሳት ለሰደ ህድግ ክምሰል ወደ ክምሰልሁመ ፊራሮ እግል ገማል ወጠን እግል ትትዓወት ዲብ አሽቃል ሸትል ክምሰል ሻርከ ወአስክ እላ 60,000 ሸትል ዕጨይ ክምሰል ትሸተለ ሐበረት። ዲበ ሙዲርየት ጋሽ ለዓል ክም ክፋል ናይለ መናበረት እቅትሳድ ወእጅትማዕየት አንሳት እግል ለአትሓያስ ገብእ ለህለ ጅህድ ሕበር ወጠንያይ ኮንፈደራልየት ሸቃለ ኤረትርያ ዲበ ለነዘመቱ ተእሂል ክያጠት ለበብስ ወሲንጀር ለሻረከያ 20 አንሳት ደሐረያ። ለእግል መደት አርበዕ ወርሕ ለአተላላ ተእሂል እብ አሳሱ እግል አንሳት ምህነት እንደ አድረስከ በክት ሽቁል እግል ትፍታሕ እግለን ወመናበረተን ለለአትሓይስ እቡ አብካት እግል ክልቀት ክምሰልቱ መመቅርሓይት መርከዝ ተእሂል ዲብ ተኾምብያ ሰይዳ ኢሌና ፊልቼ ሸርሐት። መስኡል መሕበር ወጠን ኮንፌደራልየት ሸቃለ ኤረትርያ አቅሊም ጋሽ በርከ ሰይድ ዐብዱ ሳልሕ እተ ለአስመዐ ከሊመት፣ ቀደም እላ ዲብ ባርንቱ እሊ ለመስል ተእሂል ህዩብ ክምሰል ዐለ ሐቆለ ሐበረ፣ ለበክት ለረክበያ አንሳት ለረክበያ ምህነት ዲብ ፍዕል እንደ ተርጀመያሀ ነፍሰን እግል ልጠውራ ወመናበረተን እግል ለአትሓይሳ ከድመ ክምሰል ህለያ ሐበረ። ዲብ ኮንፌደራልየት ሸቃለ ኤረትርያ መስኡለት ፈርዕ ሸቃለ አንሳት አሰይደ ደሃብ መብራህቱ እብ ጀሀተ፣ ለተእሂል ክፋል ናይለ መቅደረት አዋልድ አንሳት እግል ዓበዮት እብ ደረጀት ወጠን ገብእ ለህለ ጅህድ ክምሰልቱ ሐቆለ ሸርሐት፣ ቀደም እላ እግል 300 ሕጉዛት ሬፍዐት ዓኢላት ወምስኩናት አንሳት ለልትሀየብ ተእሂል ወድራሰት ክምሰልቱ ወደሐት። ወኪላት ለደሐረያ እብ ጀሀታ፣ እብ ኮንፌደራልየት ሸቃለ ኤረትርያ ፈርዕ አቅሊም ጋሽ በርከ ለተሀየበየን በክት መናበረተን እግል ለአትሓይሳ ዲብ ለወድያሁ ጅህድ ክምሰል ሰድየን ሐቆለ ሐበረት፣ ለረክበያሀ ድራሰት እንደ ጠወረያ ዲብ አርወሐተን ተቅይር እግል ለአምጽአ ጅህድ ክምሰል ወድያ ሸርሐት። ከሐይሳም ወሐይሳት መተቅብለትና ሐቆላ መትዓደይት ዲብ አክባር ካርጅ እግል ንትዓደ። ዲብ ቃረት አፍሪቃ ወብዕድ ክፋል ዓለም ጃር ለሀላ መሕገዝ ሰበብ ቀላየት ጠለብ አሳሲ ሽፍር ጠቢዐት ወቤትሮል ድወል ምውዳቅ ጸሓይ ሰበብ ናይ እሊ መሕገዝ ክምሰልተን ረኢስ ሩስያ ቭላድሚር ፑቲን ሸርሐ። ረኢስ ፑቲን እሊ ለሸርሐ ምስለ እት ዮም 3 ጁን ዲበ መዲነት ሞስኮ ጀውለት ለወደ ረኢስ ሴኔጋል ወናይ እላ ሰነት ጎና አሚን ዓም እትሓድ አፍሪቅያ ማኪ ሳልስ ዲበ ለወደዮ ህድግ ቱ። ፈርያት ዩክሬን ላቱ እክል፣ ዜድ ወብዕድ ጠለባት አሳሲ ዲብ በሐር ጸላም ለህለያ ሚናት ናይለ ደውለት እግል ተስዲር እግል ልትጸዐን ሩስያ ክምሰል ኢትትቃወም ረኢስ ፑቲን አከደ። ለመሕገዝ ዲብ ለዋው ሚነት ዩክሬን ልትሐረከ ለህለያ ሙፈጀራት ለረፍዐያ ክምሰልሁመ ድወል ምውዳቅ ጸሓይ እት ሩስያ ለወድያሁ መንዕ እብ ፈርድ በይን ለከልቀዩ ክምሰልቱ ረኢስ ፑቲን ወድሐ። ዝያድ ዎሮት ምሰለስ ምን ጠለብ ሽንራይ ሸዐብ ዓለም ዲብ ሩስያ ወዩክሬን ክምሰል ፈረ ለሸርሑ ተቃሪር፣ እምበል እሊማ ሩስያ ምን አግዳ መፍርየት ወመልእከት ሽፍር ጠቢዐት ዩክሬን ሄኒ እብ አፍረዮት ወሰደሮት ዜድ ነብረ ምና ልትአመራ ድወል ክምሰልተን ሐብሮ። ረኢስ ፑቲን እት ዮም 3 ጁን እተ ለሀበዩ ሸርሕ፣ ለሔሰት መንገአት እግል ተስዲር ፈርያት ዩክሬን ሚናት ቤላሩስ ክምሰልተን ሐቆለ ሸርሐ፣ ድወል ምውዳቅ ጸሓይ እተ ደውለት ፋርዳት ለህለያ መንዕ እግል ልትረፈዕ ሊከ ቀደመ። ረኢስ ቤላሩስ አሌክሳንደር ሉካሼንኮ እብ ጀህቱ፣ መንዕ ድወል ምውዳቅ ጸሓይ ሐቆመ ትረፈዐ፣ ፈርያት ዩክሬን እብ ሚናት ናይ ደውለቱ እንደ ወደ አስከ አልማንያ፣ ፖላንድ ወድወል ባልቲክ እግል ልትዐደ ክምሰል ሰምሕ ሕቡር ሀላ። ወላውል ለተሓበረ ዲቡ ሞጅ አጋታ ዲብ እንክር ምውዳቅ ጸሓይ ወምግባይ ኪዩባ ደማር አትላ። እተ ለሐልፈ ሰለስ አምዕል ዲብ ለምሒጥ ሰላም ናይ ሜክሲኮ ዲብ አዳም ወሙምተለካት ደማር ለአጅራ ወላዊል ለተሓበረ ዲቡ ሞጅ አጋታ ማለ 3 ጁን ዲብ እንክር ምውዳቅ ጸሓይ ወምግባይ ኪዩባ እብ ተውሳክ ደማር ክምሰል አጅራ ተሓበረ። ለድቁብ ሞጅ እበ አትለዩ ዝላም ድቅብት ብቆት ተርቅ ወሀረአት አርድ ክምሰል ጀረ ለሐበረው ተቃሪር፣ ዲበ መዲነት ሃቫና ዲብ ክጡጥ መዋሰላት ምድር ወአብያት መደረት ክምሰል አጅረት ሸርሐው። ለሓለት ጀው አስክ ፈጅር 5 ጁን እግል ተአተላለ ክምሰልቱ ለጌማም ሓለት ጀው ክምሰል ሀላ ለሸርሖ ሰብ መዝ መታብዐት ሜትሮሎጂ ኪዩባ፣ ብቆት ተርቅ ለጀረ ዲቡ ድዋራት ዲቡ ለህለው መዋጥኒን ዲብ ደማነት ለበ አካን እግል ልግዐዞ ሊካ ቀደመው። ለዲብ ምሕጥ አትላንቲክ ክምሰል በጽሕ ስሜቱ ዲብ አሌክስ ለትቀየራ ወላውል ለተሓበረ ዲቡ ሞጅ ዲብ ባሃማስ ወከሊጅ ፍሎሪዳ ናይ አሜሪካ እብ ተውሳክ ደማር እግል ኢለአትለ ልትፈራህ ሀላ። ለዘሃይፍ ለተሓበረ ዲቡ ሞጅ እትለ ሰነት እለ ሸዐብ እብ ብዝሐ ለልትረከብ ዲቡ ድዋራት ለበጽሐ ለትደቀበ ብቆት ጠቢዐት ክምሰልቱ ልትሸረሕ ሀላ። ዲብ አርጀንቲና ጀራይም ቀጭፍ እግል ለአክትም ወሞሳዋት አንሳት እግል ልትአከድ ለሰምዕ ረሒብ አሲራር ሰላም ገብአ። ዲብ መዲነት ቦይንስ አይረስ አርጀንቲና ጀራይም ቀጭፍ እግል ለአክትም ወመሳዋት አንሳት እግል ልትአከድ ለሰምዕ ረሒብ አሲራር ሰላም ማለ 3 ጁን ክምሰል ገብአ እሙር ሀላ። ዲብ አፌት መክተብ መርከዝ መጅልስ ወጠንየት አርጀንቲና ለትጀመዐው አላፍ መሴረት ሕኩመት ለጀራይም እግል ራቀቦት ምስዳር ኢነስአታ ምን ገብእ፣ እግለ አሲራር ሰላም ክምሰል ለአተላልያሁ ሕቡራት ሀለያ። ዲብ ሰነት 2021 ዲብ አርጀንቲና ዲብ ክል 35 ሰዓት ምስል ጀራይም ቀጭፍ እበ ልትጻበጥ አርወሐት ሐተ አንሳይት በደ ክምሰል ዐለት ለተቃሪር አምን ናይለ ደውለት ወደሖ። ዝያድ 85 ምን ለጀሪመት ለጀረ ዲበን ምስል ጀራይም እት ቀበት ቤት ምስል ለልትጻበጥ እብ አብእስተን ክምሰል ትቀተለያ ልትሸረሕ። አንሳት አርጀንቲና ዲብ መትአንባት ሰነት 2015 እሊ ለሸበ አሲራር ሰላም ዋድያት ክምሰል ዐለያ ለዘክረው ተቃሪር፣ ገሽለት ኮቪድ 19 እበ ለከልቀዩ ናይ ሐረከት ሐዝር እሊ ለሸበህ አሲራር ሰላም ምን ውድየት ምንዓት ክምሰል ጸንሐያ ሸርሐ። ዲብ ድወል ግብለት አሜሪካ ዲብ ረአስ አንሳት ለጀረ ጀራይም ቀጭፍ ወቀቲል እተ ለሐልፈ ክልኤ ሰነት እበ ለተአሸዐልል ደረጀት ክምሰል ወሰከ ተቃሪር ለሐብሮ። ከግድም ሐይሳም ወሐይሳት መተቅብለትና እግለ ሰዓት ለልዳላ አክባር ቀበት ዐድ ወካርጅ ዲብለ አትማም ህሌና። መታብዐትኩም ዲብ ነሐምድ። አርእስ አክባር እብ ድግማን እንደ ቀረእኮ እግል እሳረሕ ምንኩም። ዲብ መዲነት ከረን ብና መድረሰት ዳር እስላም እግል አርሐቦት እምነት አሳስ ከሬት። ዕጨይ ለሸትለያ መአሰሳት ወመሓብር ናይ መራዕያት መስኡልየት እግል ልንሰአ መትፋቀዲ ቀርበ። ዲብ ምዴርየት ከርከበት ሽቁል ደሪስ ወአድረሶት እግል ልደቀብ ጅህድ ሕበር እግል ልግባእ መትፋቀዲ ቀርበ። ዲብ ቃረት አፍሪቅያ ወብዕድ ክፋላት ጃሪ ለሀላ መሕገዝ ድወል ምውዳቅ ጸሓይ ሰበብ ናይ እሊ መሕገዝ ክምሰልተን ትሸረሐ። ወላው ለተሓበረ ዲቡ ሞጅ አጋታ ዲብ እንክር ምውዳቅ ጸሓይ ወምግባይ ኪዩባ ደማር አጅራ። ዲብ አርጀንቲና ጀራይም ቀጭፍ እግል ለአክትም ወመሳዋት አንሳት እግል ልትአከድ አሴራር ሰላም። ደሐን ሜው።